መርሓብኩም እብ ድግማን። ርኢስ እስያስ ኣፈወርቂ ዮም ዮም 26 ማዮ ቀደም ኣዝህር ሓክም ውላየት ባሕሪ ቀይሕ ሱዳን ዶክተር መሓመድ ጣህር ኤላ ዲብ ቃዓት ሃገር እንደትከበተ ምስሉ ሃድጋ። ዲባ ልቃ ክልኢቶም ላጅሃን ዲበ ደቀቦት ታሪካይ ዕላቀት ወፈዓልየት ቀደም እላ ለትበጽሓ እትፋቅየት ሃድገው። ሓክም ውላየት ባሕሪ ቀይሕ ሱዳን ዶክተር መሓመድ ጣህር ኤላ ሐቆለ ልቃ እግል ኤሪና ዲባ ለሀበያ ሐብሬ ዲባ ምስል ርኢስ እስያስ ለአወደዮ ልቃ ፈዓልየት ናይላ ዲበ ዕላቀት ሽርከት ክልኤላ ደውለት ወሸዓብ እግለ ደቀቦት ለትበጽሓ እትፋቅያት ወክልኤላ ደውለት እብ ኸጥ መዋሰላት እግል ትራከባ ወአደቀቦት ናይ ስያሐት ወተጃርብ ዲበ ዓዳት ወራታት እግል ልደቀብ ክምሰል ለትፋሀመ ወደሓ። ሓክም ውላየት ባሕሪ ቀያሕ ዶክተር መሓመድ ጣህር ኤላ ዲበ 22ይት ዒድ ሕርየት ኤረትርያ ክምሰል ሻረከ ልትአመር። ጀብህት ሸዕብየት እግል ድሞራጥየት ወዐዳለት እግል ሕሽመት ሕርየት ዲብ 22ይት ዒድ ሕርየት ለሻረከ ውቁል ልኡክ ሱዳን ማሌ ዮም 25 ማዮ ናይ ድራር ዐዙመት ወዳ። እግል አግመሎት ዒድ ሕርየትና ለአመጽአ ወፍድ ሕኩመት ሱዳን ሴድያይ ርኢስ አሰይድ ሙሳ መሐመድ አሕመድ፣ ሓክም ውላየት ባሕሪ ቀያሕ ዶክተር መሐመድ ጣህር ኤላ ወሓክም ውላየት ከሰላ አሰይድ መሐመድ ዩስፍ አድም ወብዕዳም ከምክም። ዲባ ዲበ ፍንዱቅ አስመራ ፓላስ ለገብአ ሕራብ ሰክሬተሪ ጀብህት ሸዕብየት እግል ድሞራጥየት ወዐዳለት አሰይድ አልአሚን መሐመድ ስዒድ ዲባ አስመዓያ ከሊመት ውቁል ወፍድ ሱዳን ምን ሻረካ ሐምዴሁ እንደ ቀደማ፣ ዕላቀት ኤረትርያ ወሱዳን ተእሪካይ ወናይ ሸዐብ ክምሰልቱ እንደ አሸራ፣ ሰብ ሰልጠት ክልኤላ ደውለት ዲብ ለትፈናተ መናሰበት ለወዱ ዝያራት ተአምርተ ናዩ ክምሰልቱ ወእግል ልደቀብ ወልጠወር ክምሰልቱ መሸርሐ። ሓክም ውላየት ከሰላ አሰይድ መሐመድ ዩስፍ እብ ጀህቱ፣ እብ መናሰበት 22ይት ዒድ ሕርየት ሸዐብ ወሕኩመት ኤረትርያ አሰናይኩም እንደ ቤላ፣ ጀውለቶም አተላላይ ናይላ ገብእ ጀውላት ክምሰልቱ እንደ አሸራ፣ እግል አተላሉ ክምሰልቶም ወዲብ አደቀቦት ዕላቀት ሽርከት ክልኤላ ደውለት ዶሩ ዐቢ ክምሰልቱመ አፍሀማ። ለሕራብ እብ ፍርቀት ዓዳት ስብሪት ለትቀደመ ዕፈ እቡ ጋምል ዐላ። ፍርቀት ዓዳት ኮት ዲቭዋር ባሌ ናስዮናል እብ መናሰበት 22ይት ሕርየት ኤረትርያ ለአዳሌቱ ዕፈ ፈን ዮም ዮም 26 ማዮ ወዚር ተዕሊም አሰይድ ሰመረ ርእሶም ከስተዩ። ዲባ እት ኤክስፖ ቃዐት G1 ለገብአት ዓደት መክሰቲ ሰፊር ኮት ዲቭዋር ዲብ መስር ሚስተር አሊ አላኦ ኤዥን ወብዝሓም ኤረትርይን ፈናኔን ሓድረው ዐለው። ለናይ ለበብስ ወአስእኖታት ለብቱ ፈገሪት ሸለትት ለከምክም ዕፌ አንሳት በክት ሐቆ ረክበያ መቅደረት እቅትሳድን ወደረጀተን እግል ለዓብያ ክምሰል ቀድራ እግል አከዶት ለትዳላ ዕፈ ክምሰልቱ መመቅረሓይላ ፍርቀት ሚስ ጄሪ ማርያ አንጀሊን እግል ኤሪና ሐበረት። ህታ እንደ አትሌት ለበርናምጅ ዲብ አንሳት ለረከዘ ምንማ ገብእ፣ ለበዝሕ ዓዳት ወአስል እባ ትሸርሕ ገበይ ፈናኔን ክልኤላ ደውለት ተጃርብ እግል ልትባደሎ በክት ለከስት እግል ልግባእ ሰእየታ ሸርሐት። እብ ሰበት ኤረትርያ ሐበት ተአምር ክምሰል ዐለት ለሐበረት ዲዛነት ሚስ አሚሻ ሲልቪያ እብ ጀህታ፣ ዲብ ኤረትርያ እባ ለአዳወረታ ለዘት ሰላም ወመስኩበት ክምሰል በሰጠት እንደ አሸረት፣ ዲብ ዒድ ሕርየት ለርኤቱ እብ አላፍ ለልትዐለብ ሸዐብ ሕበር ክእነ ለትመስል ፈርሐት ዲብ ሸርሕ ትርኤ ለህሌት ናይ ሰልፍ ኢነት ተጃርባ ክምሰልቱመ ሐበረት። እብ ገማለት ለነዐይዱ ዓያድ ወጠንና ዕላመት ወፋቅ ውሕደት ፍትሕት ክምሰልቱ፣ ዲብ ለትፈናተ ድወል ለነብሮ ኤረትርይን እብ መናሰበት 22ይት ዒድ ሕርየት ዲበ ወደው እሕትፋል ሸርሐው። ጃልያት ኤረትርይን ዲብ ክዌት ዲበ ወዴቱ ሱፈራ ለትፈናተያ ድወል ዲፕሎማሲይን ወብዕዳት ዐዙመት ለገበት እሎም ጋሻ ዲበ ሐድረው እሕትፋል፣ ርኢስ ጃልያት አሰይድ ዑስማን ሳልሕ ናይብ ዲበ አስመዐያ ከሊመት፣ ናይ ዮም ዓመት ዒድ ሕርየት ዲብ ዐድ ወኻርጅ ለሀላ ሸዐብ ኤረትርያ ለእብ ኩሉ አሽካሉ ዲብ ልትባደል መጽእ ዐዳዋት ዲብ ውሕደቱ ወዳፍዖቱ ዲበ አፍሸለ እተ ኢነት ልትዓየድ ሰበት ህላ፣ ፍንቱይ ክምሰልቱ እንዳ ሸርሐ፣ ዲበ ሐልፈ 22 ሰነት ሕርየት ዲብ ብነ ወጠን ለረከበት ዐውቴ ሙስተቅበል ዐድና ባርህ ለትወድሕ ክምሰልተ አፍሀማ። ሙሽተርከት እብ ጀሀቶም፣ ወዲባት እብ ፈዛዐት እንደ ጋበሀው እግል ሰርገል ክስአት ረአስማል ለእቅትሳድ እብ አደቀቦት መትነዘም እግል ልክደሞ ክምሰልቶም አከደው። እምበል እሊ፣ ኤርትርይን ስካን መዲነት ሰንዓ የመን ዲባ ወደው እሕትፋል፣ ሰፊር ሙሳ ያሲን ዲብ አስማዕየ ከሊመት፣ እብ እስትሽሃድ ቀሊል ለመጸት ወለትሐፈዘት ሕርየት እግል አድመኖታ ወብናሃ፣ እብ መዓወነት ሸዐብ ወሕኩመት ልሰርገል ለሀላ ወራታት እንደ ሐመዳ፣ ኤርትርይን ስካን ሰንዓ መሻረከቶም እግል ልቀድሞ አትፋቀዳ። ርኢስ ጃልያት ኤርትርያ አሰይድ እድሪስ ጅምዕ እብ ጀሀቱ፣ ዲባ መዋጥኒን ምን አርዛቅ ዐዶም እግል ልትነፍዖ አውለውየት ለልሀይብ በርናምጅ እግል ልሻርኮ ክምሰልቶም አከደ። ሙሽተርከት እብ ጀሀቶም፣ ውሕደቶም እንደ አደቀቦ፣ ዶሮም ዲበ ልሰርገል ለህላ በርናምጅ ዐማር ክምሰል ለዓቡ እንደ ሸርሐው፣ ለአምዕል እግል አግመሎት እባ አዳለው ናይ ፈን ወዓዳት ወራታት ትለወቀው። ኤርትርይን ስካን ሲያትል አምሪካ ህዬ፣ ዲበ ሓክምለ መዲነት ለአብቶም መስኡሊን ለሐድረዋ ብዝሓም ኤርትርይን ለሻርከው ዲቡ እሕትፋል፣ አምዕል ሕሽመት ወሐበን ኤርትርያ ላተ አምዕል እብ ንያረት ክምሰል ዐየደዋ ምነ አካን ለበጽሐተነ ሐብሬ አፍሀማ። ሓክም መዲነት ሲያትል ሚስተር ማይክ ሜጋን ዲብ አስማዕየ ከሊመት፣ ፈድል ካድም ኤርትርይን ለመዲነት ጥውርት ወግርመት ክምሰል ህሌት እንደ አሸራ፣ ጃልያት ኤርትርይን እብ መትነዛማ ውሕደታ ወወራታታ እግል ጃልያት ብዕድ መሰል ሰኔት ጋብአት ክምሰል ህሌት ሸርሐ። ሲያትል ዮም 24 ማዮ አምዕል ሕርየት ኤርትርያ ክምሰልታ እብ አዋጅ ለአትአመረት ናይ ሰልፍ መዲነት ክምሰልታ እንደ አሸራ ለተቅሪር፣ ዮም ዓመት ቤት ጎማት መዲነት ሲያትል 24 ማዮ አምዕል ሕርየት ለለአትአምር አዋጅ ክምሰል አፍገረት አፍሀማ። ኤርትርይን ስካን አቡደቢ ዲባ ወደው እሕትፋል ህዬ፣ መስኡል ቅድያት ተንፊዝየት ሰፋረት ኤርትርያ ዲበ ኢማራት አሰይድ አልአሚን ናፍዕ ዲባ ቀደመያ ከሊመት፣ ሕኩመት ኤርትርያ ሙስተቅበል ባርህ ለወድሕ ዐቦት ሰጅል ክምሰል ህሌት ወደሐ። ርኢስ ጃልያት ኤርትርይን ስካን አቡደቢ አሰይድ አሚን ዐሊ እብ ጀሀቱ፣ ዲማ መጦር ሸዕቦም ወሕኩመቶም እንደ በጥረው ዲብ በርናምጅ እግል ልሰርገል ክምሰል ከድሞ አከደው። ለብዝሐ ኤርትርይን ወዐዙመት ለገበት እሎም ጋሻ ለሐድረው እሕትፋል ምን ኤርትርያ እብ ጌሰት ፍርቀት ዓደት ጋምል ዐለ። ኤርትርይን ስካን ፎኒክ አሪዞና እብ ጀሀቶም ዐዳዋት እብ ፈዛዐት ዲብ ጋብሆ አማነት ሹሀዳ እግል ለአትምሞ ገለዶም ዲብ ለሐድሶ ሕርየቶም ክፈል ናይላ ዓዳት ወብዕድ ወራታቶም እንደ ወደው ለዐዩዱ ህለው። ኤርትርይን ስካን መዲነት ፖቨርታል ወድዋራ ጀርመን ወካይል ድዋራት መዳይን ከለን፣ ዱዝልዶርፍ፣ ክረፈልድ፣ ሙንሸንግላባክ ወመሳኒት ኤርትርያ ዲበ ሐድረው ዓዳት ዒድ ሕርየት እብ ንያረት ዐየደው። ሙሸሪካት ዲበ ዐድ ወካርጅ ለነብር ሸዕብ ኤርትርያ ውሕደቱ እንደ አተረዳ፣ ዐጀል ዐማር ዐዱ እግል ለአሽፍግ ለነስኡ መባደረት እግል ለአደቅቦ ዶሮም ክምሰል ለዓቡመ አከደው። ኤርትርይን ስካን ካሰል እብ ጀሀቶም፣ እብ ውሕደቱ ወስሙዱ ሕርየቱ ለአከደ ወአድመነ ሸዐብ ኤርትርያ ተእሪኩ ወሰዋልፉ ዲብ ሸባባት እግል ለዐዴ ወዲብ በርናምጅ ዐማር ዐጃይብ ብዕድ እግል ልሽቀ ክምሰል ቀድር እንዴ አሸረው፣ እብ ጀሀቶም ዱልያም ክምሰልሆመ አከደው። ለእሕትፋል እብ ለትፈናተ ናይ ፈን ወዓዳት በርናምጅ ጋምል ክምሰል ዐለ ምነ አካን ለበጽሐተነ ሐብሬ ተአፍህም። ኤርትርይን ስካን ኦስትራልያ እብ ጀሀቶም ዲበ ወደው እሕትፋል ናይበት ርኢሰት ጃልያት ሰይደ ጀሚለ መሐመድ ዲበ አስመዐተ ከሊመት፣ እብ እስትሽሃድ ቃሊ ሕርየት እብ ዐማር እግል ትድመቅ ክል መዋጥን ጅህዱ እንዴ አደቀበ እግል ልጋብህ ወዶሩ እግል ለዓቤ አትፋቀደት። ስካን መዲነት ባረንቱ እብ እዳረት ደዋይሖም እንዴ ትነዘመው እበ አዳለው ዳሳት ማዕያ፣ ሰዋልፍ ሕርየት እግል ልሕፈዞ ወሕርየት ላወልደታ ወላ ሐፍዘታ ውሕደት እግል ለአደቅቦ ላሰደ ክምሰልቱ እግል ኤሪና ዲባ ለሀበው ሐብሬ አፍሀመው። ስካን እዳረት ደዋይሕ ቢያሬ አሰይድ ነጋ ታረቄ ወአሰይዳ አርጉማ ሳልሕ ዲባ ለሀበው ረአይ፣ እብ እስትሽሃድ ቀሊል ለትረከበት ሕርየት እብ ንያረት እግል ለዐዩዳ ከም ፈቱ እንዴ ሸርሐው፣ ዳሳት ማዕያ ውሕደቶም ወውፋቆም እግል ልረሽዶ በክት ክምሰል ከስተት እሎም ወደሐው። ዲብ መዲነት ባረንቱ ሐድ 10 ሰነት እብ ምህነት አድረሶት ለከድመት ህንድየት ሱሬካ ጂፓናምበር እብ ጀህታ፣ ሸዐብ ኤርትርያ ሕርየት እግል ለዐይድ ለወደዮ ዓያድ ክምሰል በሰጠያ እብ መትሐሰር ክምሰል ሻርክ እቱመ ወደሐት። ስካን እዳረት ደዋይሕ ሰላም አሰይድ አቡበከር ኢብራሂም ወአሰይዳ ገነት ተክለንኪኤል ህዬ፣ ሕርየት ህድየት ሹሀዳ ክምሰልታ እንደ ሐበረው፣ ዲማ ጋምለት ክምሰል ነብር ሰእየቶም ሸርሐው። አሰይድ ገብረ ብርሃን ይሕደጎ ወአሰይዳ ድዋራ ሐሰን እብ ጀህቶም፣ እግል ሕርየት እብ ሽቅል እግል ልሽቀዋ ክምሰልቶም ለትቀደማ ዕፈ ካርኒቫል ክምሰል ወደሐ እንደ ሐበረው፣ እብ ፍንቲት ዳሳት ማዕያ ሕርየት ዝያድ ሕድ ለለአፈቴ ወፍረ ሕርየት እክል እሊ ጥዑም ክምሰልቱ ፍዕል ለለርኤ ዲቡ ክምሰልቱመ አፍሀመው። ከግድም ሓይሳም ወሓይሳት መተቅብለትና እግለ ሰዓት ለዳለ አክባር ዲብ ልታመላ ምስል ለታርፍ ለህላ በርናምጃትና ነሐድገኩም።